Babamshi, women oppose war. Siempre, Bajushile. Babamshi, women oppose war. Mày xuống khác đi. Mày xuống ค่ะ ค่ะ พี่ชื่อเราหูค่ะ ที่ทำงานบ้าน ปีวันนั่งเก่ง เอาค่ะ เขาก็สา ก็ มารถ มันได้เป็นวันนั่งยิงลุมฟันค่ะเนาะยังก็ในทีมปีหน้าเนี่ยก็จะเป็นว่ากิฟถูกเก้งนะคะเนาะปันต้นดัดดีไลนะคะเนาะทีนั้นเขาใครถามมาต้นดัดดีไลลองผิดเป้งในเก้งยิงจ้าเนี่ยอยู่ที่ปีห้ามตีสังปันหังไหนเขา ก็อันไหนปีนี้ปีแบบอันที่เข้าอะไรเมื่อคืนนี้เลยนะเมื่อคืนนี้เลยแล้ว แทน ก็เลย ที่เขาต้องคิดว่า ตั้งคู่กับเขาติการแบบปันเตียนคนในวันในหิมห้องคนที่พี่น้องในวัน มาดูแลพ่อแม่ คนที่ในปิ่งเป้งที่รู้เดี๋ยวเขาแบบป้ายคู่ดันกันนะ เอาค่ะอยู่ที่ปีเขาก็ติดขึ้นกว่าประเทศป้ายหัวอันดีลองเพ่งเป้งในเก้งยิงจ้าตอนแบบว่าสุดท้ายสุดเป็นนั่งยิงนี่จะหือในขึ้นได้เป็นตีปีเนี่ยค่ะน้องยิงจุ๊บเนี่ยค่ะยิงจุ๊บค่ะ မင်္ဂလာပါဒီနေ့ကျမတို့ဒီပြပြဆက်ရမြို့သမီးနေ့ထက်မှာကကျမတို့ဒီ give to gain ဆိုတဲ့ဟောတရားမျှတမှုတစ်ခုပေါ့နော်အဲ့ဒါတရားမျှတဖို့ဆိုရင်ကျမတို့ကဒီလူထုထက်မှာပေါ့နော်ကျမတို့အသိပညာပေးလောက်တာရှိတယ်ပြီးတော့ဒီဖို့ဝဒကြီးဆိုတဲ့အုပ်စုထက်မှာဆိုလဲကျမတို့ကအသိပညာလည်းပေးတယ်ပြီးတော့ဒီဗာလဲစီယိုရေးလည်းလောက်တာရှိတာပေါ့နော်အဲ့တော့ကျမတို့ဒီလောက်လက်ရှိတဲ့လောက်ရှာမှုဖြစ်တယ်ပေါ့နော် ฮัลโหลค่ะก็มาได้ค่ะเนาะก็เป็นวันหานางยิ่งล้มฟ้านั่นน่ะเนาะแล้วก็ทีมของปีนั้นน่ะจะเป็นว่าปันตอนตัดไรลองเพลงเป็นในเกยิ่งใจน่ะเนาะอย่างนั้นอยู่ที่ตัวเรื่องแหก็ติดตั้งปันทางไรค่ะ อยู่ที่ส่วนค่าได้อันใครปันได้ก็ให้มันเป็นลองปองใจกันลองลดลองหมันหน้าลดลองอีโก้ลงมากันนี่ก็ให้มันเป็นปันลองปองใจกันเฮย่อก็ให้มันหันถึงว่าก้นให้มันเป็นก้นอย่าเป็นด้วยดีสภาพมันขนโนยาวขนโนปอดอย่าเป็นด้วยดีแต่ไรว่าอันเป็นยิ่งใจก้อยนั่นน่ะเนาะให้ด้วยหันถึงว่าเป็นก้นอันนึงเนี่ยได้ก็ใครเปิ้ว่าปันเนี่ยได้ก็ใครปันว่าให้มีลองเข้าใจกันลองปองใจกันย่อก็ให้มีถ่อมเสียงกันเห็นไหมครับ เอาค่ะอยู่ที่ตัวน้องแล้วก็ติดปันความตกใจน่ะเนาะการด้วยว่ากูก็ได้เหมือนกันนะคะ แซว จง ค่ะ ค่ะ ค่ะยินจำค่ะ ဟုတ်ကဲ့ကျမတို့ယောက်ျားလေးနဲ့မိန်းကလေးနဲ့ဓာတ်တူအခွင့်အရေးရရှိဖို့အတွက်ဘာလေးစလုပ်ရမလဲဆိုလို့ရှိရင်ကျမအနေနဲ့ကတော့ကိုယ်တိုင်ရနေပြီးတော့အရင်စမရမှာဘာဖြစ်လို့လဲဆိုတော့ကျမတို့လေးကိုယ်တိုင်ကထပြီးတော့မတောင်းဆိုဘူးမပြုတ်လို့ဘူးအတန်လေးကိုမပြောထုတ်ဘူးဆိုလို့ရှိရင်ဘယ်သူမှလည်းသိမှာမဟုတ်ဘူးဒါပေမဲ့ဒီကိစ္စကိုဓာတ်တူရဖို့အတွက်ကျမတို့လုပ်မယ်ဆိုလို့ရှိရင်တယောက်တည်းနဲ့လုပ်လို့လည်းမရဘူးအဲဆိုတော့စုပေါင်းပြီးတွေးဆုံမယ်အုပ်စုလေးတွေဖွဲ့မယ်အခုလိုမျိုးဒီလိုမျိုးကမ်ပိန်းပွဲလေးတွေမျိုးလုပ်မယ်ဆိုလို့ရှိရင်ကျမတို့ရဲ့ဖြစ်နေတဲ့ပြဿနာတွေကိုအကုန်လုံးကဖြေရှင်းပေးနိုင်မှာပေါ့နော်ပြီးလို့ရှိရင်အဓိကကျမတို့ကျမထင်တာပေါ့နော်လူငယ်တွေကိုများများပါဝင်စေခြင်းနဲ့ကျမတို့လူကြီးတွေပဲဥဆောင်ပြီးလုပ်နေမယ်ဆိုလို့ရှိရင်နောက်လာမဲ့မျိုးစစ်သက်တွေကြံခဲမှာဆိုလို့မျိုးစစ်သက်တွေကိုယ်တိုင်ကနေပြီးတော့ကြိုးကြိုးဆာဆာလေးနဲ့စီစီလုံးလုံးလေးနဲ့အတူတူပါဝင်ပူပေါင်းပြီးလောက်ကင်မယ်ဆိုလို့ရှိရင်ကျမတို့လူချင်းနဲ့အဲ့လိုတန်းတူညီမျှအခွင့်အရေးကိုရသွားမယ်လို့ကျမမျှော်လင့်ပါတယ် ฮัลโหลနာမည်လေးမိတ်ဆက်ပေးပါဦး နာမည်နိုင်ရင်လို့ခေါ်ပါတယ် ဟုတ်ကဲ့ဒီနေ့ဒီ FPP ဆိုင်ရာမြို့သမီးများနေမှာပေါ့နော်သူရဲ့ဒီမှာတော့ gift to game ဖြစ်တယ်ပေါ့နော်ဒီနေ့မှာဗာမေ့ချင်လဲဆိုတော့ gift to game gender equality ပေါ့နော်နိုင်ရန်ဒီနဲ့ဒီ gender equality ရဖို့ကိုယ်နဲ့ပါပေးနိုင်မလဲဆိုတဲ့ဟာလေးမေ့ချင်လဲပေါ့ ဟုတ်ကဲ့ပါဒီနေ့ကတော့ International Day Women Day ပေါ့နော်အဲ့မှာ Kids to Gain အနေနဲ့ဒီအမျိုးသမီး equality ဖြစ်ဖို့ဆိုရင်တော့ကိုအနေနဲ့ကဒီလက်ရှိအမျိုးသမီးတွေခေါင်းဆောင်မှုနေရာမှာရောက်ရှိလာဖို့ပေါ့နော်သူတို့အနေနဲ့ဒီဆွမ်းရည်မြင့်တင်ရေးကိစ္စတွေပြီးရင်ဒီ leadership role မှာရောက်ရှိဖို့အတွက်ပေါ့နော်ပံ့ပိုးပေးတဲ့အရာတွေကိုများများလုပ်ပေးစေချင်တယ်ပေါ့နော်အဲ့ဒါမှ give to gain အနေနဲ့သူတို့က equality ဖြစ်နေရရှိမယ်လို့မြင်တယ်ပေါ့နော် ဟုတ်ကဲ့ကျေးဇူးပါ